ຊ່າງໄມ້ຄົນນີ້ເຂົາໄດ້ເຫງົາບັກໝີ້ກົກນີ້ມາດ້ວຍການແລກໜຶ່ງຂວດນ້ອຍ. ພໍເອົາເຫງົາບັກໝີ້ກັບມາຮອດບ້ານແລ້ວ ເຂົາກໍເລີ່ມໃຊ້ເລື່ອຍທຳການຕັດສ່ວນທີ່ມັນຜຸອອກສາກ່ອນ. ພໍຈະຕັດສ່ວນທີ່ມັນຜຸອອກລຽບຮ້ອຍແລ້ວ, ຂັ້ນຕອນຖັດມາເຂົາກໍເລີ່ມຕັດໃຫ້ມັນເປັນຮູບເປັນຮ່າງຕາມທີ່ເຂົາໄດ້ຈິນຕະນາການເອົາໄວ້ໃນຫົວ. ຕ້ອງບອກເລີຍວ່າຊ່າງໄມ້ຄົນນີ້ຝີມືບໍ່ທຳມະດາ, ເພາະວ່າເຂົາບໍ່ໄດ້ທຳການວາດແບບເອົາໄວ້ກ່ອນເລີຍ, ເຂົາເລີ່ມຈາກການຫຼັບຕາແລ້ວຈິນຕະນາການຕັດຕາມຮອຍໄດ້ເລີຍ. ຈຸດໝາຍຂອງຊ່າງໄມ້ຄົນນີ້ກໍຄື ເຂົາຕ້ອງການທີ່ຊິປ່ຽນເຫງົາບັກໝີ້ຜຸໆອັນນີ້ໃຫ້ກາຍເປັນພະຍາອິນຊີທີ່ວ່າມີຄວາມສວຍງາມ. ໃນຊ່ວງເວລາຕໍ່ມາ ເຂົາກໍເລືອກເລື່ອຍທີ່ມີຂະໜາດນ້ອຍລົງກວ່າເກົ່າ, ໄຕ່ລະດັບຄວາມລະອຽດຂຶ້ນໄປເລື້ອຍໆ. ພໍຈັດຮູບຊົງຕົງສ່ວນຂາລຽບຮ້ອຍແລ້ວ, ເຂົາກໍກະເຖີບຂຶ້ນມາຕັດສ່ວນປີກ. ແນ່ນອນວ່າກະບວນການນີ້ຈະຕ້ອງອາໄສຄວາມລະມັດລະວັງ ແລະ ຄວາມປານີດລະດັບຊ່າງອັນຍະມະນີ. ຍິ່ງຜົນງານໄມ້ແກະສະຫຼັກໃກ້ເສັດຂຶ້ນເທົ່າໃດ, ຄວາມຍາກກໍໄຕ່ລະດັບຂຶ້ນໄປເລື້ອຍໆ. ຫຼັງຈາກທີ່ເຂົາໃຊ້ເລື່ອຍຕັດແທ່ນທີ່ມັນຜຸໆອອກແລ້ວ, ຈາກນັ້ນກໍງັດຂຶ້ນມາຕັ້ງຄືເກົ່າ. ໃນເວລາຕໍ່ມາ ເຂົາໄດ້ປ່ຽນເຄື່ອງມືແລ້ວທຳການເອົາເຄື່ອງເກັບລາຍລະອຽດຂຶ້ນມາ, ໃຊ້ຝີມື ແລະ ຄວາມອົດທົນຄ່ອຍໆເຮັດຈະງອຍປາກຂອງນົກອິນຊີຂຶ້ນມາຢ່າງສົມຈິງ. ແລະ ໃນຂັ້ນຕອນສຸດທ້າຍ ເຂົາກໍໄດ້ເອົາເຄື່ອງມືຂຶ້ນມາແລ້ວທຳການວາດໜ່ວຍຕາຂອງນົກອິນຊີ, ເຮັດໜ່ວຍຕາທັງສອງຂ້າງຂຶ້ນມາ. ແລ້ວຈາກນັ້ນຊ່ວງເວລາຖັດມາ ພໍແຕ່ວ່າຊ່າງເຂົາໄດ້ທາສີ ແລະ ລົງສະແລັກລຽບຮ້ອຍແລ້ວ, ນົກອິນຊີໂຕນີ້ກໍມີຄວາມສວຍງາມແບບເພີ່ມມູນລະຄ່າຂຶ້ນຫຼາຍສິບເທົ່າ.